Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དུས་ཞུ་ཡུན་ཞིག་སྟིང་ན་དེ་རིང་ཉེ་ཞ་རང་སྐུ་མདུན་ལ་ཡི་བརྙན་ཐུང་གི་ཕུལ་རྒྱ་ཆ་སི་སྐབས་ཐོབ། མ་དུས་ཡུན་རིང་ཞིག་ན་ཕར་ལ། དེ་ང་ཏང་ཟངས་དཀར་པ་ནོ་ནོ་ནོ་མོ་རེ་ཚ་བོ་ཚ་མོ་རེ། ཨ་ཞང་ལེ་རང་མ་ན་ག་ན་ག་རི་སྐོར་ལ་ཞལ་ལ་མཛད། ང་རི་ཟངས་དཀར་རི་སྐོར་ལ་མ་མང་པོའི་ཞལ་ལ་མ་མཛད། ཟངས་དཀར་ཁེན་ནང་མ་ཆོས་ཡུལ་ཡིན་ནོག་མ་སྐད་གྲགས་ཟིན་ནོག་དེ་ནས་ཟངས་དཀར་ལ་ཁེན་ནང་རྒྱལ་པོ་བཞུགས་སེ་ཀྱག་རྒྱལ་རབས་སང་ཡོད་ཀྱག་བླ་མ་སྐྱེས་བུ་དམ་པ་མ་མང་པོ་ཕེབས་ཀྱག་ཆོས་ཡུལ་ཡིན་ནོག་དགོན་པ་ལ་མང་པོ་བཞུགས་ས་ནོག་དཀར་ཆ་དགོན་པ་སྟོང་སྡེ་དགོན་པ་བར་དན་དགོན་པ་ད་ང་ཏང་དེ་ན་ཙོགས་ལ་རང་དུམ་དགོན་པ་ཡ་དེ་ན་ཙོགས་ལ་ང་ཏང་ཁེན་ནང་ཕུག་ཏལ་དགོན་པ་ཟེར་ར་ཙོགས། ཡ་མཇལ་ས་མཇལ་ཆ་ཟེར་ན་སྒྲོ་ཕུག་མ་མང་པོ་བཞུགས་ས་ནོག་དེ་མ་ཚད་པའི་ཁེན་ན་ཟངས་དཀར་ཁོ་རང་ཁེན་ན་བླ་མ་སྐྱེས་བུ་དམ་པ་མ་མང་པོ་གྲུབ་ཐོབ་མང་པོ་ཟུག་ལོ་ཙཱ་བ་མང་པོ་བྱུང་ཀྱག་པ། དེ་མོ་ནི་སྐོར་ན་མ་ན་ཡང་ན་ཤ་ན་མི་འདུག་མོ་ལེ། ཤོད་མོ་ལེ། སྤ་སྤེ་མ་ན་དུས་མང་པོའི་ན་ཕར་ལ་ཡོད་འདུག་དེ་རིང་ཡང་ང་ཚ་ཡིག་དུས་ཐོབ་པ། དེ་ནས་ངས་ཟངས་དཀར་སྐོར་ལ་སྟོང་ཞིག་བཤད་ན་ཧ་ལ་བསམ། ད་ཟངས་དཀར་ཟེར་མཁན་པོ་ཁེན་ན་བསྟན་པའི་ཨ་སི་ལ་དེ་ནས་ང་ཏང་ཆོས་ཡུལ་ཟངས་དཀར་ཟེར་རེད། ཟངས་དཀར་ཟེར་མཁན་པོ་ནང་ཟངས་དཀར་རི་དོན་དག་པོ་ཁེན་ན་སུ་ཟེར་ཆ་ལ་ཁེན་ན་ཟངས་དཀར་རི་གཙང་པོ་ངོ་ནི་ན་ཁེན་ན་ཟངས་ཐོབ་བ་ནོག་ཟངས་དཀར་པོ་ཐོབ་བ་ནོག་རེད་ཡ། ཟངས་དཀར་ཟེར་ར་ནོག་སུས་མོལ་ཆ་ལ་ཟན་མཁར་ཟེར་ར་ནོག་མོལ། པ་ཟན་མང་པོ་ཟ་རྒྱུ་འཐུང་རྒྱུ་མང་པོ་སྟོན་ཐོག་རྒྱ་ལ་ཡོང་ཆ་ཟུག་དེ་ནས་ང་ཏང་དུད་འགྲོ་སྒོ་ཕྱུགས་མ་མང་པོ་ཡོད་མཁན། དེ་ནས་མར་འོ་མ་ཞོ་ཏ་ར་ལོངས་སྤྱོད་ཕུན་སུམ་ཚོགས་པ་ཡོད་མཁན་ནི་ཡུལ་ལ་ཁེན་ན་ཟན་ནི་མཁར། ཟན་སྤུངས་ཡོད་མཁན་ནི་མཁར་ཡོད་དེ་ནོག་མོལ་ལེ། དེ་བང་མོལ། ད་ཅི་ནང་ཟངས་དཀར་ང་ཏང་དག་ས་ཁ་ལོབ་ལ་སོང་སོང་ཟངས་དཀར་ཁོ་རང་བཞུགས་ཡོད་པ་བདེན་པས། དེ་ནས་ཟངས་དཀར་ཁེན་ན་མ་ཆོས་ཡུལ་བདེན་པས་བཞུགས་སེ་དེ་དང་བླ་མ་མ་སྐྱེས་བུ་དམ་པ་ཆེན་མོ་མང་པོ་ད་བླ་མ་ནཱ་རོ་པ་བཞུགས་ནང་ད་ང་ཏང་དེ་ནས་སྟོད་འདི་བྱང་སེམས་ཤེས་རབ་བཟང་པོ་བཞུགས་ནང་ད་དག་ས་ང་ཏང་དཔེར་ན་ཕུག་ཏལ་དགོན་པ་ངོ་ནི་ཁོ་ལ་སྤེ་ར་སལ་ན་དེ་ན་མ་ན་ཟེར་ཆ་ལ་མ་ན་སྔན་ལ་ཁེན་ན་གནས་བརྟན་16་ཕེབས་སེ་བཞུགས་ས་ནོག་ཟེར་མཁན་ནི་ཡང་ཁེན་ན་སྐད་ཤད་ཆ་འདུག་ཕུག་ཏལ་དགོན་པའི་དེ་ནས་ཚབ་བིས་ངོ་ནི་ག་ཁེན་ན་གནས་བརྟན་16་བཞུགས་སེ་ཟེར་མཁན་ན། དེ་ནས་ཕུག་ཏལ་དགོན་པའི་ན་ཁེན་ན་གུ་རུ་རིན་པོ་ཆེ་གུ་རུ་པདྨ་སམ་བྷོ་ཝ་ཕེབས་སེ་ཡང་བཞུགས་ཀྱག་ཟེར་མཁན་ན། ཕུག་ཏལ་དགོན་པའི་ན་བརྒྱ་ཕྲག་12་པའི་ན་དེ་ནས་ལོ་ཙཱ་མར་པའང་ཁེན་ན་རྒྱ་གར་ལ་ཕེབས་ས་ན་ཁ་ཆུལ་ན་ཕེབས་ས་ན་ཟངས་དཀར་བརྒྱུད་དེ་སྐྱོད་དེ་ཕུག་ཏལ་དགོན་པའི་ན་ཁེན་ན་བཞུགས་ས་ནོག་ཟེར་མཁན་ན། ཡ་རྒྱ་ནག་ཙོགས་ལ་ཁེན་ན་ང་ཏང་ཁེན་ན་མ་ན་མ་བླ་མ་སྐྱེས་བུ་དམ་པ་མ་མང་པོ་བཞུགས་མཁན་ནི་ཁེན་ན་ཁ་སུ་ཡོད་དེ་ནོག་ཟངས་དཀར་ལ་ཕེབས་མཁན་ནི། དེ་རིང་ང་ཁེན་ན་ངེད་ཅག་སྐུ་མདུན་ལ་ཕུག་ཏལ་དགོན་པའི་སྐོར་ལ་མང་ཉུང་ཅིག་ཞུ་ཡིན། དགོན་པ་ད་ངེད་ཅག་ཚང་མ་མང་པོ་མཇལ་ཡང་ཡོད་འགྲོ། ང་དྲང་མོ་མ་ཟེར་སི་མ་མཇལ་ཕུག་ཏལ་དགོན་པ། མ་ན་ང་མ་སླེབས་ཅི་ཡ་ཟེར་ན་དེ་ཙ་ན་ཕུག་ཏལ་དགོན་པ་དག་ས་ང་ཏང་ཁེན་ན་ལུང་ནག་ངོ་ལ་བཞུགས་ས་ནོག་དེ་ནས་སྤ་དུམ་ན་ཀི་ལོ་མི་ཊར་50་ཡ་ 52་ཤིག་ཡོད་ཀྱག་འགྲུལ་ལས་སྐྱོད་དགོས་ས་ནོག་ཟེར་པ་དེ་ཙ་ན་སྐབས་མེད་པ་སང་ན་ང་སོ་དེ་ཡ་མེད་ད་དེ་ཕུག་ཏལ་མཇལ་མ་མྱོང་། དག་ས་ཁེན་ན་ད་ལོ་ད་སྤྱི་ལོ་2023་ཡིན་ན་ཁེན་ན་དེ་ནས་ཕུག་ཏལ་ཁོ་རང་ཚགས་པ་ད་ང་ཏང་མོ་ཊོར་རི་འཁོར་ལོའི་ཁེན་ན་རྒྱ་ལམ་སླེབས་སེ་ཡོད་མོལ། སོ་མ་སྐྱོད་ཆ་ལ་མ་ལྷ་མོ་ཡོད་ཀྱག་ད་སུ་མཇལ་ལ་སྐྱོད་ན། ཡོད་པ་ཕུག་ཏལ་དགོན་པའི་སྐོར་ལ་ང་དེ་རིང་ཞུ་ན་ཕུག་ཏལ་ཟེར་མཁན་པོ་ཕུག་ཟེར་ན་ང་ཏང་དོན་དག་པོ་ཁེན་ན་ང་ཏང་བའོ་ཀེབ་ཟེར་ཅང་ཀེབ་གུ་ཕ་བའོ་བོ་ད་ཕུག་ཏལ་དལ་ན་ཕུག་ཐར་ཟེར་མཁན་གཉིས་ཟེར་ཟེར་རེད་ཞུ་རུ་ངེ་ན་ལས་དགོན་པའི་མཚན་མོ། ཕུག་དལ་ཟེར་ན་ཕུག་ཟེར་ན་ང་ཏང་བའོ་མཚམས་ཁང་ཙོགས་བའོ་ཧ་ལ། དལ་ཟེར་ན་ལེ་ཇར་ཟེར་ཆ་མེད་ན་ང་ཏང་དེ་ན་སྐྱོད་ན་སེམས་དལ་ཆ། སེམས་མ་ན་ལྷོད་ལྷོད་སྐྱོད་ཆ་མ་ན། སུ་དེ་ན་སྒོམ་ཉམས་ལེན་མཛད་ད་སྐྱོད་ན་དེ་བའོ་ན་བཞུགས་སེ་སྒོམ་ཉམས་ལེན་མཛད་ན་ཆོས་མཛད་ན་དེ་ནི་སེམས་དལ་ཆ། སེམས་ཁེན་ན་ང་ཏང་ན་ང་ཏང་འཕྲོད་ཆ། འོ་དེའོ་ཁེན་ན་ཅིག་ཅིག་དེའོ་གསུང་བ་མཛད་འདུག་ཡང་ཅིག་ཅིག་པོ་ཕུག་ཐར་རང་ཞུ་བ་ནོག་ཟེར་འདུག་ཕུག་ཐར་ཟེར་ན་ཕུག་ཟེར་ན་ད་དེ་ན་དེ་ནི་ང་ཏང་བའོ་སྐྱོད། ཐར་ཟེར་ན་དེ་ནི་ཐར་པ་ཐོབ་སའི་བའོ། ཐར་པའི་ལམ་ཐོབ་ཅེས་སི་བའོ། དེ་ན་སྐྱོད་དེ་སུ་ཆོས་མཛད་ན། དེ་ནས་ཁམས་གསུམ་འཁོར་བའི་སྡུག་བསྔལ་ལ་ཐར་པ་ཐོབ་སེ་སྐྱོད་ཅེས་སི་ཁེ་ན་འདི་ཙོགས་སི་གནས་ཡིན་ཞུས་སེ། དེ་ནས་རྒྱལ་ཁམས་ཀུན་ནི་མོལ་ཅེས་ལ། དེ་ནས་ཕུག་ཐལ་ཁེ་ན་མ་ན་ཁོ་རང་ཡོག་ན་གཙང་པོ་ང་ཏང་ལུང་ན་ཡི་གཙང་པོ། དེ་ནས་དེ་གཙང་པོ་ཁེ་ན་ས་བཅད་དེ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 ་ཁེ་རེ་ཁོ་རང་པད་བསྐལ་པ་ཙོགས་ལ་བཅད་པ། དེ་བསྐལ་པའི་གཞུང་ན་དེ་ནས་བྲག་ཡིན་ན་ཁེ་ན་བ་འོ། འོ་དེ་བ་འོ་ཡིན་ན་ཁེ་ན་དེ་ནས་དགོན་པ་དེ་ལ་བ་འོ་ལ་ལྷ་ནས་དགོན་པ་བཞེངས་སེ་ཡོད་དེ་ནོག་ཞུ། ད་ང་ཁེ་ན་ཐལ་དགོན་པའི་སྐོར་ལ་ཁེ་ན་མང་ཉུང་ག་རུ་མང་ཆེ་ཁེ་ན་སྔར་ལ་ག་ཟུག་ཚོར་དེ་ན་ངའི་ཨ་བ་ལེ་ཁེ་ན་ཟངས་དཀར་ལ་སྤྱི་ལོ་1976 77 78 79 ལོ་བཞི་ཁེ་ན་ཟངས་དཀར་ལ་BDO་བ་བཞུགས་ཀྱང་། Block Development Officer། ཁོང་ཨ་བ་ལེ་ཟངས་དཀར་ན་ཕེབས་སོང་སྟེ་ང་ཆུང་ཙ་ན་ནོག་ད་མ་ཆུང་སོང་པ། དེ་ཙ་ན་ཁེ་ན་ཟངས་དཀར་རི་མ་ལོ་རྒྱུས་མང་པོ་མ་ན་ཤ་ད་ཙ་རེད་པིན། འོ་དེ་ན་དེ་ནས་ཅིག་ཅིག་དེ་ནས་ཁེ་ན་ཕུག་ཐལ་དགོན་པའི་སྐོར་ལ་ང་ཚོར་བ་མ་ཆུང་ན་ཕ་ལ་ཕུག་ཐལ་དགོན་པའི་སྐོར་ལ་ཨ་བ་ལེ་ཀ་ན་ཚོར་ཡོད། ཁྱོད་ད་ཕུག་ཐལ་དགོན་པ་ཁེ་ན་སུ་ཆགས་ད། ད་སྔར་ལ་ཁེ་ན་མ་ན་བླ་མ་སྐྱེས་བུ་དམ་པ་དག་ས་ང་ཟེར་མཁན་ཙོགས་ལ། དེ་རིང་ང་ཏང་ཐང་ཐང་16་ཕེབས་སེ་བཞུགས་མཁན་ནོག་ཟེར་མཁན་ནང་སངས་རྒྱས་ད་ལྟ་སངས་རྒྱས་ཞལ་བཞུགས་པའི་དུས་སི་སྤེ་ར་སྐྱོད་པ། ད་དུང་ཙམ་ཅིག་ཏན་ཏན་ཡིན་མེན་དེ་སྐོར་ལ་ང་བརྟག་དཔྱད་བཅོས་སེ་མེད། ང་རྒྱུས་མེད། ཡིན་ནང་དེ་ཟུག་མོལ་ལ་མཛད་འདུག། དེ་ནས་ཁོང་ལྷ་བྲིས་སི་ཀ་ཁེ་ན་སྔ་ཐང་16་ཁེ་ན་ང་ཏང་དག་ས་ཕུག་ཐལ་དགོན་པའི་ལྷ་བྲིས་སི་ཀ་བཞུགས་ས་ནོག། དེ་ན་ཙོགས་ལ་གུ་རུ་རིན་པོ་ཆེ་ཕེབས་སེ་ཁེ་ན་བཞུགས་མཁན་ནང་། དེ་ནས་བླ་མ་ལོ་ཙཱ་མར་པ་ཕེབས་སེ་བཞུགས་མཁན་ནང་། དེ་ཚང་མ་ད་རེས་ང་ཤེས་མཁན་ཙོགས་ལ་ཁེ་ན་བླ་མ་མ་མང་པོ་བཞུགས་སེ། དེ་ནས་བརྒྱ་ཕྲག་15་པའི་ནང་དེ་ནས་ཨ་སི་ལི་དགོན་པ་ཁོ་རང་པོ་དེ་བྱང་སེམས་ཤེས་རབ་བཟང་པོ་ཁོང་ཁེ་ན་རྒྱལ་བ་ཙོང་ཁ་པའི་ཁེ་ན་སློབ་མ་ཁོ་རང་ཁས་བཞུགས་སེ་ཀྱང་། བྱང་སེམས་ཤེས་རབ་བཟང་པོ་ཕེབས་སེ། དེ་ནས་བརྒྱ་ཕྲག་15་པའི་ནང་ཁེ་ན་དགོན་པ་ཕྱག་བཏབ་པ་ད་དེ་ག་ན་དེ་ནས་པ་ཁེ་ན་ང་ཏང་དགེ་ལྡན་པའི་ཁེ་ན་དགོན་པ་བཞུགས་སེ་ནོག་ད་དགོན་པ། དེ་ནས་དེ་ཙ་ནས་དེ་བ་འོ་ཁེ་ན་བ་འོའི་དེ་ལྟ་ག་དེ་ངོ་ཤེས་ཁེ་ན་དེ་ནས་སྔ་ན་ཆུ་མེད་མཁན་ནི་སྤེ་ར་ས་འདུག། དེ་ནས་དེ་ཀ་ཆུ་མིག་ཅིག་ཡོད་ཀྱག་ད་ས་ག་ཀ་ན་ཁེ་ན་དེ་ནས་ང་ཏང་དགོན་པའི་ཕི་ཡ་ཆུ་ཡི་ཁེ་ན་ཅང་ཨ་ཟུག་མེད་ད་མ་ན། ཆུ་ཁེ་ན་ང་ཏང་དགེ་འདུན་པ་ཅང་མང་ཇ་ཚོ་ཆ་དོན་ཏང་ཅི་ཆོ་ན་ཐད་ཐད་སོ་ཡོད་ཀྱག། འོ་དེ་ཆུ་མིག་པོ་བྱང་སེམས་ཤེས་རབ་བཟང་པོ་ཁེ་ན་བྱིན་གྱིས་བརླབས་སེ་ཁེ་ན་ཟེར་ན་ཆུ་མིག་ཕིང་མཁན་ནི་མོལ་ལེ་མོལ་ལ་མཛད། མ་ཚད་པའི་ཁེ་ན་དེ་ནས་ལྟག་ན་ཁེ་ན་ཀ་པ་ཡོད་ཀྱག། ཀ་པའི་ལྟག་པའི་ཀ་ཁེ་ན་ཤུག་པ་ཡོད་ཀྱག། ད་སུ་ཟེར་ཆ་ལ་འོ་དེ་ཤུག་པའང་ཁེ་ན་བྱང་སེམས་ཤེས་རབ་བཟང་པོ་བཙུགས་པ་མཛད་ཀྱག་ཟེར་འདུག། ད་དེ་བཙུགས་ཟེར་ན་ཁོ་རང་བཞིན་ནི་དེ་ཀ་ཡོད་མཁན་ནི་ཤུག་པ་ཡིན་ནང་ཅི་ནང་། པ་ལྟག་ཁོ་རང་ཁོ་རང་ཀ་པའི་ལྟག་ཁོ་རི་ཀ་ཁེ་ན་ཤུག་པ། དེ་ནས་ཀ་པ་དེ་ཀ་པའི་ནང་ནས་ཁེ་ན་ནང་ཁུ་བ་ཁེ་ན་བཟོ་འབྲུ་ཟེར་ཆོག་མཁན་ཙོགས་ལ་པ། དེ་ནས་ཕུག་ཐལ་དགོན་པ་སྒྲུབ་ཕུག་པོ་གེའོ་ང་ཏང་བ་འོ་ཙོགས་སི་ན་དགོན་པ་བཞེངས་སེ། དེ་ནས་དེ་ཡོག་ན་གྲུབ་ཆ་དེ་མ་ན་ཁོ་རང་རྩེ་ན་ཁེ་ན་གཙང་པོ་ལུས་པ་སང་ན་ང་ཏང་ལྟ་མ་ན་དེ་དགོན་པ་ཁེ་ན་ང་ཏང་བུང་བ་ཡོང་ཆ་མེད་ན་ང་ཏང་སྦྲང་རྩི་འཛོམས་མཁན་ནི་བུང་བ། བུང་བའི་ཁེ་ན་ཚང་སོགས་ལ་ཁེ་ན་གཞུང་ང་ཕར་ལ་ཡོད་མཁན་ཙོགས་ལ་བཞུགས་སེ་ཀྱག་ཨ་ནི། དག་ས་ཁེ་ན་དེ་ནས་གྲྭ་པ་70་ཙོགས་ཤིག་བཞུགས་སེ་ཀྱག། ང་ཚོ་ཆ་ལ། ཡོད་པ་ད་ཨི་ཕུག་ཐལ་དགོན་པ་ནང་འབྲེལ་ལེ་ཁེ་ན་མ་ངེད་ཅག་ཚང་མ་ཤད་ཆ་སེ་དོན་དག་པོ་ང་ཕུག་ཐལ་དགོན་པའི་སྐོར་ལ་ངེད་ཅག་ཚང་མ་ག་རུང་ས་ན་ཁོ་ཁེ་ན་ནོག་སིམ་ན་ཐོབ་སྟངས་ཆ་ཟིན་ནོག། ཡིན་ན་དེ་ན་ཟོ་ང་ཏང་ད་ཨིན་ཊར་ནེཊ་སར་ཕིང་འདི་ཟུག་ཅོ་ན་ཨི་སྐོར་ལ་མ་ན་ག་རུའང་ཐོབ་པ་མི་འདུག། བྲིས་སེ་ཡོད་པའི་མ་ན་མ་མཐོང་། ང་མ་ན་མ་ཐོབ་དྲང་མོ་མ་ཟེར་སྤི། ང་ཞི་ཨ་བ་ལེ་ཁེ་ན་ང་ཁེ་ན་ཕུག་ཐལ་དགོན་པའི་སྐོར་ལ་ཁེ་ན་རུང་ཞིག་ཤག་ཁེ་ན། དེ་རུང་པོ་ཅི་ཤག་ཟེར་ན། མ་ན་སྔན་མའི་དུས་ཤིག་ག་ཁེ་ན་འོ་དེ་ཕུག་ཐལ་དགོན་པའི་ནང་ཁེ་ན་གྲྭ་པ་མ་ན་ཚང་མ་ཆོས་ནང་འདི་ཟུག་ག་ཡམ་དོན་ན་ཕི་ལོག་ག་ཁེ་ན་ཆོས་ཕྱོགས་ལེན་ཡ་གང་ཤེས་སྐྱོད་དེ་ན་གྲྭ་པ་མ་ན་ཚང་མ་སྐྱོད་དེ་སྐོམ་ཉེར་གཅིག་གཅིག་རང་བཞུགས་སེ་ཀྱག་ཁེ་ན། སྐོམ་ཉེར་གཅིག་གཅིག་བཞུགས་པ་ཚང་མ་དགོན་པའི་ནང་ཁེ་ན་ཇག་པ་ཡོངས་ཀྱག་ཁེ་ན། ཇག་པ་ཡོངས་པ་ཚང་མ་དེ་རིགས་ད་སྐོམ་ཉེར་ཁེ་ན་ཕྱོགས་གཉིས་ན་སྒོ་ཡོད་པ་ཚང་མ་མ་མང་པོ་ཡོང་ས་ཡོད་མེད་ཀྱག། ཁོ་བྲག་གི་ནང་སོང་བ་པད། སྒོ་གཉིས་ཀ་པད་ཁོ་རང་གདུང་མ་ཧྲན་ཏེ་ཅོ་ཧྲན་ཏེ་ར་དེ་ཁེ་ན་ཡོང་བ་མི་ཉན་ཆ་ཅོས་པ་ཚང་མ། དེ་ནས་འོ་དེ་ཁེ་ན་ཇག་པ་ཡ་ཟེར་ན་རྐུན་མ་ཟེར་ན་ལུ་ཊེ་ར་ཟེར་ན་ཁེ་ན་དེ་འོ་ཁེ་ན་མ་ན་ཨ་སྟག་གི་དེ་ཤུག་པའི་ཀ་ཁེ་ན་ལྕགས་སྟག་བཏགས་སེ། དེ་ལྕགས་སྟག་པོ་ར་ཁྲིད་ལེ་ཁེ་ན་ཁ་ཏང་ང་ཐུར་ལྟ་སེ་བབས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 ་སེ་ཡོངས་ཀྱག་ཁེ་ན། ཡོང་པ་སང་ན་ད་དགོན་པའི་མདུན་པོ་ན་ཁེ་ན་ང་ཏང་དག་ས་སྒོམ་འཇོལ་ཅིག་ཡོད་དེ་ནོག་ཉེ་རང་ལེ། དེ་ཀ་ཁེ་ན་ཆར་ལེན་ཡོད་ནོག། ཆར་ལེན་པི་ཀ་ན་ཡོག་ག་སྐར་ན་ཁེ་ན་གཙང་སྨེ་ཡ་བུད་ཆ་ཟེར་ནོག་ཉེ་རང་། ད་འོ་དེ་ཀ་ཁེ་ན་ང་ཏང་ཆར་ལེན་ཡོད་པ་སང་ན། ལན་ཅིག་ན་དཀོན་གཉེར་པོ་ལྟ་ཙ་ན་པད་ཇག་པ་མ་ན་མ་ན་གྲོག་ཤ་སི་མིག་མ་ན་པད། ཨ་དེ་ལྕགས་ཐག་ག་ཁྲིད་ལེ་ཡོག་ག་ཡོག་ག་ཡོང་སེ། ཏོལ་ཏོལ་ལ་ཕྱར་ལ་ཡོད་དེ་ནི་རྐང་པ་ཚད་ཚད་ཚད་ས་ནང་འོ་དེ་དེ་ཆར་ལེན་པོ་ནང་ཐུག་ཡོད་ཀྱག་ཉེ་རང་ལེ། ད་དེ་ཀ་བབ་ཤ་ལ་ལེ། ཨང་ས་པད་ཐེ་རི་སོད་ཀ་སྡིག་པ་རེ་དཀོན་གཉེར་ལ་མ་ན་ཁོང་རང་ཅིག་ཅིག་མ་ན་ཡོད་མེད་ཅི་ཅོད་ད། གྲོག་ཤ་སི་མིག་ཡོད་པ་སང་ན། དེ་ནས་པད་དཀོན་གཉེར་ལ་ཧི་ལིང་སྐྱོད་པ་ད་ཕུག་ཐག་དགོན་པའི་ནང་ཁེ་ན་སྲུང་མ་ཁོ་རང་གཙོ་བོ་ཁོ་རང་པོ་ཁེ་ན་དཔལ་ལྡན་ལྷ་མོ་ཡོད་ཟེར་མ་གཅིག་དཔལ་ལྡན་ལྷ་མོ། དེ་ནས་དཀོན་གཉེར་ལ་ཧི་ལིང་སྐྱོད་དེ་བང་ས་ལས་སྐྱོད་དེ་དཔལ་ལྡན་ལྷ་མོའི་ག་རུ་འཇུག་ཟེར་དེ་ནང་སྐྱོད་དེ་པད་དཔལ་ལྡན་ལྷ་མོ་ཡ་ཀུ་ཅོ་བཏང་སྐྱག་ལོ་ཉེ་རང་ལེ། ཅི་ཅོ་ཟེར་འདི་ན་ནི་པད་ཡོང་འདུག་སླེབས་ཚར་རེ་འདུག་འདི་ཀ་སྲུང་བྱ་མེད་ན་ཉེ་རང་ཅི་ཅོ་ང་ཅིག་ཅིག་མེད་ཡོད་མེད་ཅི་ཅོ་ང་གར་ཆ་ཅི་བ། དེ་ནས་པད་དཔལ་ལྡན་ལྷ་མོ་མ་ན་པད་ཞུས་པ་སང་ན། དེ་ནས་དཔལ་ལྡན་ལྷ་མོ་ཁེ་ན་རལ་གྲི་འཕངས་སལ་ཀྱག་ཟེར་འདུག་བ་ལེ། གྲི་རེ་ཏལ་ཝར། ང་ཏང་ར་ཡི་ཙོགས་རལ་གྲི། དེའོ་ཅབ་འཕངས་པ་དེ་ནས་དཀོན་གཉེར་པོ་དེའོ་ཁུ་རེ་ཁེ་རེ་ཕི་ལོ་ཨ་བིང་སེ་སྐྱོད་པ་སང་ན། རྒྱ་རྒྱ་ཁེ་ན་ཁོ་མ་ན་རྐང་པ་སེ་ཀ་སླེབས་ཚར་རེ་པད། ད་ལྕགས་ཐག་པོ་ཕུད་ཆ་ལ་མ་ན། ད་ཡར་ཡོད་ཀྱག་ལོ་ཉེ་རང་ལེ། འོ་དེ་ནས་ཀ་ཁེ་ན་ཁོང་ཁེ་ན་ཅིག་ཨ་དེ་དེ་ཇག་པའི་ལག་པའི་ནང་ཅིག་བཏང་པ་ཅིག་དེ་དེ་དེ་མོང་ན་རྒན་པོ་ལོད་ཅས་པ་སང་ན་ཨ་ཁེ་ན་ཇག་པ་དེ་ཀ་ན་བདེ་མོ་ཅོས་སེ་བབ་རྐང་པ་སླེབས་ཚེ་མེད་ཆར་ལེན་མི་ཀ་དེ་ནས་རྒྱལ་བ་དུར་ན་སོང་། དེ་ནས་བེ་ལེན་སི་མ་སོང་ཀྱག་ཉེ་རང་སོང་པ་ཅིག་བྲིང་མེད་པ་ཅིག་ཡོག་ག་སོང་ལ་པད་ཁོ་རང་དག་སེ་ལུང་ན་ཡེ་སང་སྤེ་ན་བུད་ཀྱག་ན། འོ་དེ་ལག་པ་ཁེ་ན་ག་ཅས་པིན་དེ་ཅད་མཁན་པོ་ཁེ་ན་ལྕགས་ཐག་པོ་ལ་འཐམས་སོད་པ་སང་ན་ལྕགས་ཐག་པོ་ཁུ་རི་ཀ་ལག་པ་ཁེ་ན་ལུས་ཀྱག་ཟེར་ལྕགས་ཐག་པོ་ལ་འཐམས་སེ་གཟུགས་པོ་གང་མ་སོང་ཀྱག། འོ་དེ་ཇག་པའི་ལག་པ་ཁེ་ན་ཨེ་ནས་ཕུག་ཐལ་དགོན་པའི་ནང་ང་ཡོད་ཀྱག་ཟེར་ནོག། དེ་རིང་སག་པ་དག་སང་ཁེ་ན་ང་ཏང་གཟིགས་ཤར་ལ། སྔན་མའི་དུས་ལ་ཡིན་ན་སྔན་ལ་མ་ན་མི་ཚང་མ་ཁེ་ན་འོ་དེ་མཇལ་ཁ་ཟེར་ནང་ད་ཁོ་དེ་ལོ་རྒྱུས་སི་ཚུལ་ལ་ཡིན་ན་ཅིག་ནང་མི་སུ་ཆ་ནང་དེ་འོ་ན་ཁེ་ན་སྟན་ན་མཛད་དེ་ཀྱག་ལོ། ད་བ་འོང་། ཡིན་ནང་དེ་ནས་དེ་འོ་དེ་ཇག་པའི་ལག་པའི་ཀ་ན་ཁེ་ན་ཤ་ད་ཁོ་སྐམ་སེ་ནོག་པ་ཉེ་རང་ལེ། རུས་པའི་ཀ་ཤ་སྐམ་སེ། དེའོ་མ་ན་ལྐོག་སེ་ཁྱེར་རེ་ལྐོག་སེ་ཁྱེར་རེ་མི་ས་དེའོ་ཁྱེར་རེ་ཁེ་ན་ཅི་ཏོང་དེ་སྐུ་རིམ་སོགས་དེ་ཟུག་ཡིན་ན་ཡང་འདྲེས་སེ་ཀྱག་ཉེ་རང་ལེ། ཁོང་པ་མི་ས་རྩ་ཡིག་ས་ལང་རྩ་ཡིག་ས་ལག་རེ་ཏོག་སེ་ཏོག་སེ་ཁྱེར་རེ། མི་ཚང་མ་ན་ཤ་ཚང་མ་ལྐོག་སེ་མེད་མཁན་སོང་པ། དེ་ནས་ད་དེ་ཙོགས་ལ་མི་ཚང་མ་སྟན་ན་ཡ་ཙོགས་ལ་ཤ་ཚང་མ་ལྐོག་སེ་ཁྱེར་རེ་ནོར་ན་མ་ན་པ་ཞག་ཅིག་མ་ན་པད་མེད་མཁན་ཆགས་ཡོད་པ། དེ་ནས་གྲྭ་པ་སེ་ར་སི་ན་དུ་མ་ཟ་དེ་ནང་དེ་བོ་ལ་ཐེ་ཚེ་ས་ལེ་དག་ས་དེ་ན་ལག་པ་ཚང་མ་ལ་ཁེ་ན་མཇལ་ཆ་ནང་དེ་བོ་མེད་མོལ། ཡིན་ནང་ཁེ་ན་ཧེ་ར་ནི་སྤེ་ར་ཡོད་འདུག་མོལ་འདུག་ཡིན་ན་ལེ། ད་དེ་ལག་པ་ཁེ་ན་ལོ་ཏབ་ཏ་སྐམ་ནི་སྤེ་ར་ནོག་པ། དེ་བོ་སྐམ་སེ་ནོག་པ་ཡིན་ན་སྐམ་ས་ཅིག་ཆུང་ཙེ་ཆ་ཅ་ནོག་པ། ང་ཏང་མ་ན་ད་དུ་སེ་འོང་ཆ་ནོག་པ། ཡིན་ནང་དག་སང་ཁེ་ན་འོ་དེ་སྐམ་མཁན་ནི་ལག་པ་ཁོ་རང་པོ་ང་ཏི་མི་ཁྱོག་ཐོང་གི་ལག་པ་མི་ཆེན་མོའི་ལག་པ་སང་དག་ས་སྐམ་མཁན་པོ་ཆེ་འདུག་མོལ། འོ་དེ་ང་ཞི་ཨ་བ་ལེ་སྔོན་ལ་མཇལ་ཟེར་འདུག་ཡ་ལེ། འོ་དེ་ལག་པ་མཐོང་ཟེར་འདུག་མ་ན། ད་ཧམ་ནི་སྟན་ཟེར་འདུག་ཡིན་ན། དེ་པོ་འོ་དེ་ཕུག་ཐལ་དགོན་པ་ན་རག་ལ་སེ་ཁེ་ན་འོ་ཙོགས་སེ་རུང་ཞིག་ང་ཞི་ཨ་བ་ལེ་ང་ཤད། ཉེ་ཞ་མང་པོ་ས་ནས་ཡང་ཡོད་འགྲོ། ཟངས་དཀར་སྤང་ལ་ལྟར་རྒྱུས་ཡོད་འགྲོ། ཟངས་དཀར་སྤང་ལ་རྒྱུས་ཡོད་ཡོང་དགོས། མ་ན་དེ་མེད་ན་ང་ཏང་ལ་དྭགས་པ་ཡང་ཧ་ཐོན་ན་མཇལ་ལ་སྐྱོད་ཁན་ངུན། དེ་ནས་དེའོ་ཐུགས་ཡིད་མཛད་དེ། ཡང་མེ་མེ་པ་ག་རེ་འོ་དེ་ལག་པས་ཡོད་ཀྱག་ལོག་པ་སྟན་ན་མཛད་ན་ག་ཟུག་ཤིག་ནོག་ཞུས་ན། དེ་ནས་སྟན་ན་མཛད་ཆ་ཟེར། དེའོ་མ་ན་རུང་སྤོ་ཁེ་ན་མ་བདེ་མེད་རག་མ་ཁྱད་ཅན་རག་དཔལ་ལྡན་ལྷ་མོ་ཁེ་ན་སྲུང་མ་ཁེ་ན་ག་ཟུག་ཁེ་ན་དེ་ཇག་པའི་ཁེ་ན་སྒོ་ངའི་ལ་ཁེ་ན་ཐར་བཅུག་ཀྱག་དགོན་པ་ཁེ་ན་ལྕགས་ཆ་སི་ཁེ་ན་ཐར་བཅུག་པ་མཛད་ཀྱག་དེའོ་མ་ཁྱད་ཅན་ནང་ཁྱད་པར་ཅན་ནང་རག་བསམ། ང་ཞུས་ན་བདེ་མོ་སྐྱོད་ཆ་རག་བསམ། སྐྱོད་པ་སང་ན་ད་འོ་དེ་ཇག་པ་ཁེ་ན་སུ་ཡིན་ཀྱག་ཟེར་ན། ཇག་པ་ཁེ་ན་སོག་པོ་ཡིན་ཀྱག་ཟེར་ན་ཡིན་ན། མོང་གོ་ལི་ཡ་ན་ཡོང་ཁན། ད་འོ་དེ་སོག་པོ་ཇག་པ་ཁེ་ན་དེ་ན་ག་ཟུག་བ་སླེབས་ཀྱག་ཡ་ག་རེ་ང་ཏང་ཏོ་འདི་སོག་པོ་དགའ་ལྡན་ཚེ་དབང་ལ་དྭགས་ལ་དམག་ཐོང་ཙ་ན་དེ་དམག་མི་རེ་དེ་ན་སླེབས་པིན་ན། ཡ་ཁེ་ན་ང་ཏང་དག་ས་ཅང་གེས་ཁཱན་ནི་ཙ་མ་ན་ཀ་ན་ཀར་ལྕགས་སེ་ཁེ་ན་པ་དོ་ཏང་མ་ན་སྔན་ལ་ཡིན་དོ། ཡོ་མེད་ན་བསམ་ཅེས། སོག་པོ་དགའ་ལྡན་ཚེ་དབང་དམག་མི་རེ་དེ་རུ་སླེབས་པིན་ན་ཡ། ཡིན་ན་ཟུ་བ་ཡང་མི་རེ་འགྲུལ་མཁན་ནི་སོག་པོ་རེ་མི་ཇག་པ་ཁེ་ན་སོག་པོ་ཡིན་ནོག། མོང་གོ་ལི་ཡ་པ་ཡིན་ཀྱག་པོ་མི་རང་། ཡིན་ན་འོ་དེ་ཇག་པ་འོང་ཁེ་ན་ཡང་སུ་ཟེར་ཅ་ལ་མི་མ་ཡང་འོ་དེ་ཀོ་མུ་ནི་སི་ཊང་ཡོད་པིན་ན་ཅིག་དགོན་པ་ནང་མི་ཕྱུག་པོ་ནང་དེ་ཚང་མ་ཇག་ཟེར་ན་ཉལ་བ་ཅན་ཚང་མ་བཏང་སེ་ཆེད་ཀྱག་ཟེར་འདུག་ཡིན་ན་དེ་ཕེ་དག་ས་ཟངས་དཀར་ལ་འོ་དེ་ལུག་ནག་འོ་དེ་ཇ་ག་མང་ད་མང་པོའི་ག་ཁེ་ན་ལྷུ་ཡོང་འདུག་ལོ་སྔན་མེ་རེ། སོག་པོ་མུན་ཡོང་སེ་དེ་ནང་མི་ཕྱུག་པོ་ནང་དེ་ཚང་མ་ཇག་གེ་ཉལ་བ་ཅན་ཚང་མ་ཁེ་ན་སྒོ་སེ་བཏང་ཟེར་ཀ་ནི་ང་ཏང་ད་དོ་ཁོ་རང་ཟངས་དཀར་རི་ཨ་ཟུ་ཁེ་ན་རིག་ར། འོ་དེ་རིག་ཁེ་ན་ཟངས་དཀར་ལ་བཏང་ཅ་སེ་སྲོལ་ཡོང་འདུག་ཞུ། དག་སང་ཁེ་ན་འོ་དེ་ལུག་ནག་ཁོ་དེ་ཁོ་ལ་སྔན་མེ་རིག་འོ་དོ་སོག་པོ་ཇག་གེ་ཉལ་བ་ཅན་ལ་སྒོ་སེ་བཏང་ཟེར་ཀ་ནི་རིག་དེ་ཚིག་སི་ནས་ཡོད་ཀ་ནི་དག་ས་ཡོད་ཀ་ནོག་ཞུ། ཡོད་པ་འོ་ལོ་ཙོགས་ལ་ཁེ་ན་ཨ་ཏང་དགོན་པའི་ཁེ་ན་རུང་ཞིག་འདུག་ང་ཏང་ཕུག་ཐལ་དགོན་པའི་དག་ས་བོ་ལམ་ཞིག་མེད་ནས་མི་བཞུགས་ཉེ་ཞང་ཚང་མ་ལ། དེ་ནས་ཚེ་ཚེ་ཚིག་ལ་ཟངས་དཀར་ལ་ཁེ་ན་མ་ཁྱད་དུ་འཕགས་པའི་ཨ་སི་ལ་དེ་ནས་ཁེ་ན་གྲུབ་ཐོབ་ནང་བླ་མ་སྐྱེས་བུ་དམ་པ་མ་མང་པོ་བཞུགས་སེ་འདུག། དཔེར་ན་ང་ཏང་གྲུབ་ཐོབ་ངག་དབང་ཚེ་རིང་བ་དན་དགོན་པ་ཡོད་ཀ་ནང་དེ་འོ་ནས་ཐམ་ཐར་ལུང་ཁེ་ན་མ་བདེ་མོ་ཡོད་ཐིག་འདུག། ང་དེ་རིང་རང་ང་རྩ་བའི་སིལ་པིན། ང་ལ་རྩ་བའི་ཚོར་ང་ཡང་བདེ་མོ་རེད་ན་ད་བ་རེ་དེ་ཚོ་ཡི་སུ་མ་ད་ཡང་ན་ཙོགས་ལ་ཁེ་ན་ང་ཏང་དག་ས་རབ་བཏགས་ཤེས་རྒྱུ་བ་ཁེ་ན་ང་ཏང་པ་ཆུ་མིག་མོ་ཆེན་མེད་མ་ན། རང་རྟགས་འཁོར་ཆ་ཟེར་ཆུ་མིག་ཅིག་ཅབ་ཆུ་མིག་པོ་བིང་ཟེར་ན་ཡུལ་གྱི་རྒྱུག་ཁུ་རི་ཀ་ན་གཙང་སྤེ་ན་ཆེན་པོ་ཡིན་ན་ལེ། འོ་དེ་བོ་ཁེ་ན་ཡང་གྲུབ་ཐོབ་ཅིག་ཁེ་ན་ང་ཤི་ཟེར་ན་ངའི་སྤུར་པོ་ཡུལ་གྱི་སྒོ་ཁོ་རང་ཤོག་ཧེ། དེ་ཆ་ན་ཕན་ཐོགས་ཤན་མོལ་པ་ཡང་མི་སེ། ད་ཁོ་སྦས་པའི་རྣལ་འབྱོར་ཅིག་བཞུགས་སེ་པི་ན་ཇན་ཇན་ཅིག་ད་བ་རང་ཁོ་ཅིག་ག་ཧྲག་ཆ་ན་ཡུལ་རྒྱུག་པི་ཀ་ཧྲག་ཟེར་ན་མོ་རང་ལོས་པ་སྤུར་པོ་རྒྱུག་པི་ཀ་ཧྲག་པ་དེ་ཀ་རང་རྟགས་འཁོར་ཆ་སི་ཆུ་མིག་ཡོད་དེ་རང་རྟགས་འཁོར་རེ་ཡིན་ན་ལེ། དེ་བོ་ཅབ་ཐག་པོ་འཁོར་རེ་ན་གཙང་སྤེ་ན་བིང་སེ་ཆེ། འོ་ད་འོ་དེ་དེ་གྲུབ་ཐོབ་པའི་སང་ཅིག་རྒྱ་ནག་ཙོགས་ལ་ཁེ་ན་གྲུབ་ཐོབ་ཅིག་ཅིག་ཁེ་ན་རང་སྐལ་ལམ་མ་ལ་པ་སྤུར་པོ་ཁེ་ན་ཐུགས་དམ་མ་བཞུགས་སེ་ན་ང་ནམ་ཚག་པ་ཞག་དེ་ཚེག་ཚག་པ་ཁེ་ན་མ་ན་ལག་མ་ཐུག་སྒོ་བཅུག་སེ་བོར་མེ་སྒོ་བཅུག་སེ་བོར་རེ། དེ་སྒོ་བཅུག་སེ་ན་དེ་ནི་བཟོད་མ་བཟོད་ད་ད་རང་ཅི་བཅོས་ཏེ་ཡོད་ད་ཡ་མ་ན་གྲུབ་ཐོབ་ཟེ་སྒོ་ཕེས་བཏང་སྤ་ས་ན་པ། དེ་ནས་སྐུ་ན་ཁེ་ན་རིང་བསྲེལ་བིང་སེ་ཁོ་རང་དག་སེ་ང་ཏི་མ་ཏེམ་ནང་འདྲ་འདྲ་ཁེ་ན་རིང་བསྲེལ་པུ་ར་ནང་གང་སོ་ཀྱང་། འོ་དེ་བོ་ཁེ་ན་དག་ས་སྒང་ཟུར་པ་ཟེར་ཁན་ནི་གྲོང་པའི་ཀ་ཨ་ཏིང་ང་མེ་ན་ཧེ་ཤ། ཡོང་ཞིག་སྒང་ཟུར་པ་ཟེར་ཁན་ནི་གྲོང་པའི་མདུན་ཡ་འོ་དེ་མཆོད་རྟེན་མོ་བཞུགས་སེ་ཀྱང་། འོ་མཆོད་རྟེན་མི་ན་ཁེ་ན་འོ་དེ་རིང་བསྲེལ་ཁལ་ཕེད་ཙེག་ཁེ་ན་གྲུབ་ཐོབ་པའི་རིང་བསྲེལ་བཞུགས་སེ་ཀྱང་ཟེར་ཁན་ནི་སྐར་ཚོགས་ཟངས་དཀར་ལ་ཁེ་ན་མ་ཤར་རྒྱུ་ནང་དེ་ཟུག་མ་ན་མང་པོ་བཞུགས་སེ་འདུག། ཡིན་ནང་ད་དེ་ཚང་མ་བརྟག་དཔྱད་བཅོས་སེ་གྲུབ་ཐོབ་པའི་མཚན་ནང་དེ་ཚང་མ་ཁེ་ན་དག་ས་ཏན་ཏན་མིན་ད། ང་དེ་ཚང་མའི་ཀ་ཚ་ཡི་ང་རི་ཕྱོགས་ན་བརྟག་དཔྱད་དེ་ཆུ་ཆ་མི་རེ་ཏི་ཆ་དགེ་བཤེས་རེ་མཁན་པོ་རེ་ཡང་གྲྭ་པ་རེ་སྔན་མའི་མི་རེ་ཟངས་དཀར་པ་དེ་ཟུག་རེ་ཏི་ཆ་ང་དེ་ཚང་མ་བརྩོན་འགྲུས་ཞུ་ཡིན། དེ་ནས་ཀུ་ལེ་ཀུ་ལེ་ཡ་ཟངས་དཀར་སྐོར་ལ་ཡང་འོ་ལོ་ཙོགས་སི་ང་ཏང་ཨ་ཟུག་རེ་ཁུ་རེ་མཇལ་ཡིན། ཟངས་དཀར་རེ་རྒྱལ་རབས་ཞུ་ནང་ད་ཟངས་དཀར་རེ་གནས་ཚུལ་ཞུ་ནང་ཨ་མ་སྐྱེས་བུ་དམ་པ་ཚང་རེ་དེ་ནས་མཛད་རྣམ་ཞུ་ནང་དེ་ཚགས་པ་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།